ຕົກມາປີນີ້ອາຍຸຈັກປີລະ? 18 ປີປາຍ. 18 ປີປາຍແລ້ວຫວານີ້ຫວາ? ອໍ ເປັນສາວພໍດີເລີຍພີ່ນ້ອງເອີຍ. ພີ່ນ້ອງຄັບ ນີ້ເບິ່ງມືນ້ອງເມ. ອັນນີ້ບອກວ່າມືເຮັດນາຄັບ ກະຊິດຳໆຈັກໜ້ອຍເດີພີ່ນ້ອງເດີ. ຖ້າຄົນໄທມາມັກເນາະ ມາມັກເຫັນຄລິບນີ້ ຢາກລົມ ຢາກຄຸຍນຳ. ລົມໄດ້ ຄຸຍໄດ້. ລົມໄດ້ຄຸຍໄດ້. ລຸງປີເຕີມານີ້ ທີ່ເວົ້າສູ່ນ້ອງເມຟັງນັ້ນແຫຼະ ລຸງປີເຕີມີພາລະໃຈວ່າອອກມາທ່ຽວລາວ ກະໄດ້ຮູ້ຈັກອ້າຍໄໝ ທີ່ເວົ້າສູ່ນ້ອງເມຟັງນະ ອ້າຍໄໝ ນ້ອງເມກະໄດ້ເບິ່ງຄລິບເພິ່ນແລ້ວເນາະ. ໄດ້ເບິ່ງ. ເວົ້າງ່າຍວ່າ ຖ້າອ້າຍໄໝເພິ່ນມານີ້ ນ້ອງເມຊິຕ້ອນຮັບລາວບໍ່? ຕ້ອນຮັບ. ຕ້ອນຮັບເລີຍເນາະ. ອ້າຍໄໝ ມີໂອກາດເດີເຈົ້າເດີ. ເປັນກຳລັງໃຈໃຫ້ເຈົ້າເດີອ້າຍໄໝ. ສົ່ງໃຫ້ລາວນີ້. ນີ້ ນີ້ຄືທ່າດ່ານຄັບ ທ່າທຽບເຮືອການທ່ອງທ່ຽວຄັບ ດ່ານສຸລະກາກອນ ຈັງຫວັດນະຄອນພະນົມຄັບ. ບໍລິເວນໜ້າດ່ານກໍຈະມີສາມລໍ້ເຄື່ອງນະຄັບ ໄວ້ຄອຍບໍລິການນັກທ່ອງທ່ຽວ ທັງໄທ ທັງລາວ ທັງຊາວຕ່າງຊາດນະຄັບ ທີ່ຊິເດີນທາງອອກຈາກນີ້ ຫຼືວ່າກັບເຂົ້າມານີ້ນະຄັບ ເດີນທາງກັບເນາະ. ດຽວລຸງເຕີກໍຊິເດີນທາງຂ້າມໄປທ່າແຂກ ແຂວງຄຳມ່ວນ. ຍັງຄິດຮອດອ້າຍໄໝຄືເກົ່າເດີຄັບເດີ. ສະຫວັດດີຄັບ ຜູ້ບ່າວ ຜູ້ສາວ ຜູ້ເຖົ້າ ເດັກນ້ອຍ. ສຽງເວົ້າຈ່ອຍໆມາແລ້ວຄັບ ລຸງປີເຕີເລາະເຊາະແຊບຄັບ ຄືເກົ່າເໝືອນເດີມຄັບ. ຂ້າມໄປທ່າແຂກ ແຂວງຄຳມ່ວນຈັກໜ້ອຍຄັບພີ່ນ້ອງຄັບ. ຮອດທ່າດ່ານແລ້ວຮຽບຮ້ອຍນະຄັບ ດຽວຊິລົງໄປລົງເຮືອນະ ຊິພາພີ່ນ້ອງໄປເລາະຫາຄວາມສຸກ ໄປເບິ່ງບ້ານເບິ່ງເມືອງນະຄັບ ເບິ່ງສະພາບອາກາດ ນ້ຳຖ້ວມຫຼືບໍ່ຊ່ວງນີ້ນະຄັບ. ທີ່ສຳຄັນຄືຄິດຮອດອ້າຍໄໝຄືເກົ່າ ຍັງເປັນກຳລັງໃຈໃຫ້ອ້າຍໄໝຄົນເດີມນະຄັບ. ລຸງປີເຕີຊິໄປຊອກຫາເບິ່ງຜູ້ແສບຜູ້ສາວນະຄັບ ທີ່ຊິພໍໄດ້ພູດໄດ້ຄຸຍ ພໍໄດ້ຖາມຂ່າວເພິ່ນນະຄັບ. ເອົາ ດຽວລຸງປີເຕີລົງເຮືອກ່ອນພີ່ນ້ອງ. ຄ່າເຮືອນະຄັບ ຄ່າເຮືອກໍຢູ່ທີ່ 60 ບາດຄືເກົ່າ ຍັງບໍ່ມີການປ່ຽນແປງນະຄັບ. ສຳລັບທ່ານທີ່ເອົາພາສປອດນະຄັບ ພາສປອດມາກໍສາມາດສະແຕັມ ແລ້ວກໍອອກມາໄດ້ເລີຍນະຄັບ ບໍ່ມີຄ່າໃຊ້ຈ່າຍນະ ສຳລັບການອອກນະຄັບ. ສ່ວນໄປຮອດທາງຝັ່ງ ສປປ ລາວ ແລ້ວ ກໍຊິມີຄ່າໃຊ້ຈ່າຍໃນການເຂົ້າເມືອງເພິ່ນເນາະຄັບເນາະ ມີຄ່າທຳນຽມກໍປະມານ 50 ບາດນະຄັບ ບໍ່ແພງຄັບ. ສະຫວັດດີຄັບ ຜູ້ບ່າວ ຜູ້ສາວ ຜູ້ເຖົ້າ ເດັກນ້ອຍ. ສຽງເວົ້າຈ່ອຍໆມາແລ້ວຄັບ ລຸງປີເຕີເລາະເຊາະແຊບຄັບ. ມື້ນີ້ຄັບ ລຸງປີເຕີມີໂອກາດໄດ້ເດີນທາງຂ້າມແມ່ນ້ຳໂຂງມາເມືອງທ່າແຂກ ແຂວງຄຳມ່ວນນະຄັບ ແລ້ວກໍໄດ້ອອກມາທີ່ຮ້ານປີ້ງແບ້ພະທາດເມືອງເກົ່ານະຄັບ. ກໍໄດ້ມາພົບພໍ້ກັບສາວງາມ ນ້ອງເມຄົນເດີມຄັບ ທີ່ເຮົາເຄີຍເຫັນຜ່ານຫູຜ່ານຕາເນາະ. ຍັງເປັນພາລະໃຈສຳລັບລຸງປີເຕີເດີຄັບເດີ. ອ້າຍໄໝ ເຈົ້າເບິ່ງຢູ່ບໍ່ຄລິບນີ້ອ້າຍ? ຂ້ອຍຕັ້ງໃຈຄັກແນ່ເດ້ນະຄັບ ຕັ້ງໃຈທີ່ຊິຊອກນະຄັບ ຊິເລາະເຊາະແຊບໄປຫາຄົນງາມມາຝາກອ້າຍໄໝ ເປັນກຳລັງໃຈໃຫ້ລາວນະຄັບ ຈົນກວ່າລາວຊິພໍ້ຄົນທີ່ໃຊ່ນະຄັບ ຈົນກວ່າລາວຊິພົບຄົນທີ່ແມ່ນນະຄັບ. ມື້ນີ້ກໍເປັນນ້ອງເມ. ສະບາຍດີນ້ອງເມ. ສະບາຍດີ. ນ້ອງເມສາວລາວຄົນຊື່ນະຄັບ. ມື້ນີ້ເຮົາຊິມາຮູ້ຈັກໂຕຕົນຂອງລາວເປັນຈັ່ງໃດ ເປັນໃຜນະຄັບ ລູກເຕົ້າເຫຼົ່າຫຼານນະຄັບ ເປັນຄົນບ້ານໃດ ໄດ້ຮູ້ກັນແທ້ມື້ນີ້ ໄດ້ບໍ່? ໄດ້ເນາະ. ເອົ້າ ນ້ອງເມ ບອກຊື່ຈິງໄດ້ບໍ່? ຊື່ພິດຊາ. ນ້ອງຫຍັງນະ? ພິດຊາ. ນ້ອງພິດຊາ ຢູ່ບ້ານໃດ? ຫ້ວຍແອກ. ບ້ານຫ້ວຍແອກ ເມືອງຫຍັງ? ຫີນບູນ. ເມືອງຫີນບູນບໍ? ຄັນອອກຈາກທ່າແຂກໄປນີ້ປະມານຈັກຫຼັກ ຈຳໄດ້ບໍ່? ປະມານ 20 ປາຍຫຼັກ. 20 ປາຍຫຼັກເລີຍບໍ? ຕົກມາປີນີ້ອາຍຸຈັກປີລະ? 18 ປີປາຍ. 18 ປີປາຍແລ້ວຫວານີ້ຫວາ? ປາດ ເປັນສາວພໍດີເລີຍພີ່ນ້ອງເອີຍ. ກຳລັງເປັນສາວຂຶ້ນເຕັມໂຕເລີຍເນາະ. ເຕັມໂຕເລີຍພີ່ນ້ອງ. ບັດນີ້ນ້ອງເມນີ້ຢູ່ບ້ານຫ້ວຍແອກ. ກ່ອນທີ່ເຮົາຊິມາເຮັດວຽກຢູ່ນີ້ນີ້ ນ້ອງເມເຮັດຫຍັງມາກ່ອນ? ເຮັດວຽກຫຍັງຢູ່ບ້ານເຮົາ? ຂາຍເຄື່ອງຢູ່ເຮືອນ. ຂາຍເຄື່ອງບໍ? ແມ່ນ. ປະເພດ? ຂາຍເຄື່ອງແຫ້ງ ເຄື່ອງຍ່ອຍ. ຂາຍເຄື່ອງຂອງຢູ່ຂອງກິນຈັ່ງຊີ້ບໍ? ແມ່ນ. ເຄື່ອງຍ່ອຍກັບພວກແຊມພູ ຢາສະຜົມຫຍັງກໍມີ. ແມ່ນ. ເປັນຮ້ານຂາຍຂອງຊຳ. ແມ່ນ. ນ້ອງເມຢູ່ກັບໃຜຢູ່ເຮືອນ? ຢູ່ກັບແມ່ສອງຄົນ. ຢູ່ກັບແມ່. ພໍ່ເດ? ພໍ່ເສຍແລ້ວ. ພໍ່ເສຍແລ້ວ. ໂອ້ ນ້ອງເມມີພີ່ນ້ອງຈັກຄົນ? ມີອ້າຍສອງຄົນ ເຂົາເຈົ້າໄປເຮັດວຽກເບິດແລ້ວ. ໄປເຮັດວຽກເບິດແລ້ວ. ມີອ້າຍສອງ ແລ້ວກໍນ້ອງເມຜູ້ໜຶ່ງ ສະແດງວ່າຮວມກັນແລ້ວມີສາມຄົນ. ແມ່ນ. ບາດນີ້ແມ່ຢູ່ກັບໃຜບາດນີ້? ຢູ່ຜູ້ດຽວ. ແມ່ຢູ່ຜູ້ດຽວເລີຍບໍ? ຖານະທາງຄອບຄົວເດເປັນຈັ່ງໃດ? ທຳມະດາ. ທຳມະດາ. ລ່ຳລວຍ? ບໍ່ ກໍພໍມີຢູ່ມີກິນ. ບໍ່ໄດ້ຍາກຈົນຄັກແນ່. ແມ່ນ. ມີໄຮ່ມີນາບໍ່? ບໍ່ມີ. ແລ້ວໄດ້ເຮັດໄຮ່ເຮັດນາບໍ່? ໄດ້ໄປເຮັດຂອງໃຜບໍ່? ມີແຕ່ອັນນາຂອງແມ່ເຖົ້າ ແມ່ຂອງແມ່. ນາຂອງແມ່ເຖົ້າ ກໍໄດ້ໄປເຮັດຢູ່ແມ່ນບໍ່? ເຮັດເປັນຢູ່ບໍ່? ເປັນ. ໃສ ເອົາມືມາເບິ່ງດູ ພີ່ນ້ອງຄັບ. ນີ້ເບິ່ງມືນ້ອງເມ. ອັນນີ້ບອກວ່າມືເຮັດນາຄັບ ກະສີດຳໆຈັກໜ້ອຍເດີພີ່ນ້ອງເດີ. ແຕ່ວ່າຫາກມືເພິ່ນຫັ້ນກ້ຽງ ນຸ້ມຢູ່ນະຄັບ ນຸ້ມໆຢູ່. ເອົາ ຂອບໃຈ. ເຮັດເປັນແທ້ບໍ່? ແທ້. ເອົາ ຄັນຊິໃຫ້ລຸງປີເຕີເຊື່ອນີ້ ຕ້ອງເວົ້າສູ່ຟັງວ່າ ຂັ້ນຕອນການເຮັດນາຂອງນ້ອງເມນີ້ມີຫຍັງແດ່? ເອົາ ຄ່າວໆ ເອົາ ຄ່າວໆ ເອົາ. ໜຶ່ງ ເຮັດຫຍັງ? ຕຽມຫຍັງ? ນັ້ນ ເຫັນບໍ່ພີ່ນ້ອງ? ກະເຮັດຢູ່ ແຕ່ວ່າບໍ່ໄດ້ໄປເຮັດທັງໝົດ. ແມ່ນ. ດຳເປັນບໍ່? ດຳ ກ່ຽວ. ດຳກໍເປັນບໍ່? ເປັນ. ກ່ຽວກໍເປັນ? ເປັນ. ຕີເຂົ້າເດ? ເປັນ. ເປັນຄືກັນອີກ. ຄັກແນ່ຢູ່ດອກຊັ້ນ. ແລ້ວກໍມາກິດຈະວັດປະຈຳວັນປົກກະຕິ ກໍກ່ອນໜ້າຊິມານີ້ກໍຄືຂາຍເຄື່ອງ. ແມ່ນ. ຂາຍດີບໍ່? ກໍພໍໄດ້ຂາຍ. ພໍໄດ້ຂາຍ. ແລ້ວບັດນີ້ຖາມເຂົ້າໄປອີກ ພີ່ນ້ອງຢາກຮູ້ຈັກກັບລຸງປີເຕີຢູ່ບໍ່? ຕາຮັກແບບນີ້ນະຄັບ ເປັນຕາແພງແບບນີ້ນະຄັບ ເພິ່ນຊິມີແຟນຫຼືບໍ່? ຢາກຊິຖາມ ນ້ອງເມມີແຟນບໍ່? ບໍ່ມີ. ບໍ່ມີ. ເປັນຕາງຶດເນາະພີ່ນ້ອງເນາະ ອີ່ຫຼີເດ້. ລຸງປີເຕີຄຸຍກັນຜູ້ໃດກໍວ່າບໍ່ມີ ບໍ່ມີ ແຕ່ກໍໄດ້ຄຸຍແບບເປັນການສ່ວນຕົວຢູ່ ກໍບໍ່ມີອີ່ຫຼີນະຄັບ ບໍ່ມີອີ່ຫຼີເນາະ. ເວົ້າງ່າຍໆວ່າ ບ້ານຫ້ວຍແອກ ມັນຢູ່ຕິດຖະໜົນໃຫຍ່ບໍ່? ບ້ານນ້ອງເມນີ້ ຕິດຖະໜົນໃຫຍ່ ຢູ່ເມືອງຫີນບູນ. ໃກ້ສອງຫ້ອງບໍ່? ໄກເຕີບຢູ່. ໄກເຕີບ. ຄັນວ່າໄປຫານ້ອງເມນີ້ຍາກຢູ່ບໍ່? ຄັນເດີນທາງໄປຫາ? ບໍ່ຍາກ. ບໍ່ຍາກ. ແຕ່ຖ້າວ່າມາງ່າຍກໍມານີ້ໂລດນີ້ແມ່ນບໍ່? ແມ່ນ. ຮ້ານຫຍັງນານີ້? ຮ້ານປີ້ງແບ້ເມືອງເກົ່າ. ຮ້ານປີ້ງແບ້ເມືອງເກົ່າ. ຕອນນີ້ນ້ອງເມຍ້າຍຈາກພຸ້ນມາຢູ່ພີ້. ແມ່ນ. ມາຢູ່ໄດ້ດົນຫຼືຍັງ? ຫາກໍມາວັນທີ 24 ເດືອນທີ່ແລ້ວນີ້ບໍ່? ແມ່ນ. ອໍ ກໍປະມານເກືອບເດືອນໜຶ່ງນີ້ເນາະ ເກືອບເດືອນໜຶ່ງ. ຄັກບໍ່ມາຢູ່ນີ້? ຄັກ ມ່ວນ. ມັນມ່ວນ ໄດ້ພົບປະຜູ້ຄົນບໍ່? ແມ່ນ. ຜູ້ນັ້ນຜູ້ນີ້ ຜູ້ແຊຜູ້ຊາຍ ຜູ້ບ່າວຜູ້ສາວ ຄົບເບິດແຫຼະແມ່ນບໍ່? ແມ່ນ. ມາກິນຢູ່ນີ້ ລູກຄ້າຫຼາຍຢູ່ແມ່ນບໍ່? ຫຼາຍຢູ່. ຫຼາຍເນາະ. ເຄື່ອງກິນເດຫຼາຍບໍ່? ກະຫຼາຍ. ມີຫຍັງແດ່? ເອົາ ເວົ້າສູ່ຟັງດູ. ມີປີ້ງເປັດ ປີ້ງເປັດ ປີ້ງແບ້ ຕຳ ຍຳກໍມີ. ເລືອດແປງພ້ອມ. ອັນນີ້ຄືໃຜເຮັດ? ເຈ້ດາວເຮັດ. ເຈ້ດາວ ເຈ້ດາວເຮັດບໍ່? ແມ່ນ. ມື້ນີ້ຊິໄດ້ຄຸຍກັບເຈ້ດາວນຳເດ້ມື້ນີ້. ຊິໄດ້ຮູ້ປະຫວັດຂອງເຈ້ດາວນຳ ວ່າເພິ່ນເປັນຈັ່ງໃດເນາະ ແມ່ນບໍ່ເນາະ? ງາມບໍ່ເຈ້ດາວ? ງາມ. ໃຈດີບໍ່? ໃຈດີທີ່ສຸດ. ໃຈດີທີ່ສຸດເລີຍບໍ່? ໂອ້ ເຈ້ດາວ ເຮົາຕ້ອງໄດ້ເຈີກັບເຈ້ດາວ ພີ່ນ້ອງເອີຍ. ເວົ້າງ່າຍໆວ່າເຈ້ດາວນະຄັບ ລຸງປີເຕີເອງກໍມີໂອກາດໄດ້ລົມນຳເພິ່ນ ໄດ້ຄຸຍກັບນ້ອງນະຄັບ ເປັນຄົນໜ້າຮັກນະ ເປັນຄົນໃຈດີ ເບິ່ງແຍງນ້ອງນຸ່ງມາຢູ່ນຳກັນແມ່ນບໍ່? ມາກັນຫຼາຍຄົນເລີຍບໍ່? ມາສີ່ຄົນ. ສີ່ຄົນ ມີໃຜແດ່? ລອງເລົ່າລາຍຊື່ໃຫ້ຟັງໄດ້ບໍ່? ມີໂກ້ ຊົມພູ ແລ້ວກໍ ໂອ້ ເອມມີ້. ເອມມີ້ ມີໂກ້ ມີຊົມພູ ມີເອມມີ້ ມີເມ ແລ້ວກໍເຈ້ດາວ. ແມ່ນ. ຢູ່ກັນສາມສີ່ຄົນ ມ່ວນບໍ່? ມ່ວນ. ມ່ວນແຫຼະເນາະ ຢູ່ກັນຫຼາຍຄົນເນາະ. ເວົ້າງ່າຍໆວ່າ ບັນຍາກາດນີ້ຂອງຮ້ານປີ້ງແບ້ນີ້ ເຮົາເປີດຕັ້ງແຕ່ຈັກໂມງຮອດຈັກໂມງ? ປົກກະຕິກໍເປີດ 2 ໂມງຫາ 10 ໂມງ ກໍອີງຕາມແຂກນຳ. ແຂກມາຕອນໃດກໍເປີດ. ແມ່ນ. ເວົ້າງ່າຍວ່າປະມານ 2 ໂມງເຊົ້ານີ້ກໍເປີດແລ້ວບໍ່? 2 ໂມງ. 2 ໂມງແລງ. ປົກກະຕິເຮົາເປີດ 2 ໂມງແລງ ແຕ່ວ່າບາງມື້ນີ້ ຊ່ວງ 10 ໂມງ 11 ໂມງ ເຂົາກໍມາແລ້ວແມ່ນບໍ່? ແມ່ນ. ບາງມື້ນະ ເພາະວ່າເຂົາວັນຢຸດວັນຫຍັງເຂົາຈັ່ງຊີ້ແມ່ນບໍ່? ແມ່ນ. ເຮົາກໍດູແລ. ບັດນີ້ພວກແບ້ ພວກປີ້ງ ພວກຫຍັງນີ້ ເຮົາໄດ້ມີສ່ວນເຮັດນຳບໍ່? ບໍ່ປານໃດ ເພາະວ່າເຮົາມີແຕ່ປີ້ງຊື່ໆນະ. ໂອ້ ເຮົາກໍປີ້ງໃຫ້ ເພິ່ນກໍຊິປຸງເພິ່ນຫຍັງໃຫ້ ເຈ້ດາວເຮົາເຮັດເລີຍ. ແມ່ນ. ເຈ້ດາວປຸງ ເຂົາໄປຂົ້ວໄປຂ້າພ້ອມບໍ່? ເຈ້ດາວໄປຂ້າແບ້ບໍ່? ໂຫດປານນັ້ນບໍ່ເຈ້ດາວນະ? ສຸດຍອດ. ສຸດຍອດເລີຍບໍ່? ປາດໂທ້. ບັດນີ້ຫຼັງຈາກທີ່ເຮົາໄດ້ເຄື່ອງໄດ້ຫຍັງຄົບເບິດ ພວກປີ້ງແບ້ຕ່າງໆນີ້ ນ້ອງເມມາຢູ່ນີ້ນີ້ ນ້ອງເມຄິດວ່າລາຄາແພງໄປບໍ່ ຫຼືລາຄາບໍ່ແພງ? ສະເພາະຂ້ອຍບໍ່ແພງປານໃດ ເພາະວ່າມັນກະແບບ ໜຶ່ງກະໄດ້ຫຼາຍແດ່ຫັ້ນນະ. ໂອ້ ໄດ້ຫຼາຍບໍ່ນີ້? ເທົ່າທີ່ໄປເຫັນມານີ້ຄືໄດ້ຫຼາຍແມ່ນບໍ່? ແມ່ນ. ແຊບພ້ອມ. ແຊບ. ນີ້ພີ່ນ້ອງ ຕ້ອງມາຊິມດ້ວຍຕົວເອງເດີຄັບເດີ. ຢ່າເຊື່ອຄຳເວົ້າຂອງນ້ອງເມ ຫຼືວ່າຢ່າເຊື່ອຄຳເວົ້າຂອງລຸງປີເຕີເດ້. ຕ້ອງມາສຳຜັດດ້ວຍຕົວເອງນະຄັບ. ຄັນຂ້າມມາຈາກຝັ່ງໄທ ກໍຕາມເສັ້ນທາງທີ່ລຸງປີເຕີມາເລີຍນະຄັບ ງ່າຍໆ ນັ່ງເຮືອມາງ່າຍທີ່ສຸດນະຄັບ ສະດວກທີ່ສຸດເລີຍ. ອອກຈາກດ່ານ ຖ້າເປັນຄົນໄທນະຄັບ ເປັນ border pass ກໍດີ ຫຼືວ່າຊິເປັນພາສປອດກໍດີນະຄັບ ບໍ່ໄດ້ເສຍຄ່າໃຊ້ຈ່າຍທາງຝັ່ງໄທ. ພໍມາເຖິງຝັ່ງລາວນະຄັບ ລົງຈາກເຮືອແລ້ວ ພີ່ນ້ອງຂຶ້ນມາເສັດ ແລ້ວກໍເອົາເອກະສານໃຫ້ເຈົ້າໜ້າທີ່ເຂົາ. ເວົ້າງ່າຍໆວ່າ ພໍເຮັດເອກະສານແລ້ວ ຄົນໄທເຮົາຊິເສຍຢູ່ປະມານ 50 ບາດ ບໍ່ແພງນະຄັບ ແລ້ວກໍຍ່າງອອກຈາກດ່ານນະ ໄດ້ເອກະສານແລ້ວກໍສົ່ງໃຫ້ເຈົ້າໜ້າທີ່ເຂົາຕວດ. ອອກມາຈາກດ່ານ ພີ່ນ້ອງກໍໄປທີ່ຮ້ານເຊົ່າລົດຈັກຂອງເຈ້ແຕ໋ວນະຄັບ ໄປເຊົ່າລົດຈັກນະ ກັບມື້ໜຶ່ງກໍປະມານ 150,000 ເຖິງ 200,000 ກີບ ບໍ່ແພງ. ພີ່ນ້ອງເຊົ່າແລ້ວ ພີ່ນ້ອງກໍຂັບລົດອອກມານະຄັບ ຖາມທາງເຂົາກໍໄດ້ວ່າໄປຮ້ານປີ້ງແບ້ເມືອງເກົ່າເນາະ ຮ້ານປີ້ງແບ້ເມືອງເກົ່າໄປທາງໃດ ຫຼືຖາມເຂົາວ່າໄປພະທາດເມືອງເກົ່າໄປທາງໃດ. ພີ່ນ້ອງຂັບລົດອອກມາເລີຍນະຄັບ ຢ່າລືມຂໍໝວກກັນນັອກເຈ້ແຕ໋ວເດີ ເພິ່ນຊິຈັດການໃຫ້ຄົບເບິດທຸກຢ່າງນະຄັບ ອຸປະກອນ ກະໂປງກະເປົາ ພີ່ນ້ອງຂັບອອກມາເລີຍ ອອກມາເອງໄດ້ນະຄັບ. ມາຮອດພະທາດເມືອງເກົ່າ ເຮົາກໍຊິໄດ້ໄປຊົມພະທາດເມືອງເກົ່າ ໄປກິນກາແຟນະຄັບ ຢູ່ໃນພະທາດເມືອງເກົ່ານີ້ຊິມີຮ້ານກາແຟພ້ອມ ບັນຍາກາດດີມາກ ຖ່າຍຄລິບຖ່າຍຫຍັງໄດ້ເບິດນະຄັບ ເຊັກອິນຕ່າງໆໄດ້ເລີຍ ແລ້ວກໍຍ່າງຂ້າມ ຫຼືວ່າຂັບຂ້າມມາເລີຍ ມາຮ້ານປີ້ງແບ້ເມືອງເກົ່າ. ມາຮອດກໍຊິພໍ້ນ້ອງເມໂລດແມ່ນບໍ່? ແມ່ນ. ໃນແຕ່ລະມື້ກໍຊິບໍ່ຄືກັນເດ້ຄັບ ເວີຊັນໃນການແຕ່ງໂຕນ້ອງເມນີ້ຕາຮັກເດ້ ເປັນຕາແພງນະຄັບ ເອັນດູນ້ອງແດ່ເດີ ຄັນວ່າກໍໄດ້ນະຄັບ ຮັກແພງເພິ່ນນະຄັບ ສະໜັບສະໜູນເພິ່ນໄດ້. ຜູ້ໃດສົນໃຈທີ່ຢາກຊິລົມ ຢາກຊິຄຸຍ ເປີດໃຈຢູ່ບໍ່? ເປີດໃຈ. ເປີດໃຈອີ່ຫຼີເດ້ ອີ່ຫຼີເດ້ ຢ່າຂີ້ຕົວະກັນເດ້. ບໍ່ເຄີຍຕົວະ. ບໍ່ເຄີຍຕົວະ ເພາະວ່າສາວລາວຈິງໃຈເນາະ ແມ່ນບໍ່? ແມ່ນ. ໂດຍສະເພາະນ້ອງເມນີ້ ເພິ່ນບອກວ່າເພິ່ນໂສດ. ເອົາ ຖາມອີ່ຫຼີ ໂສດຄັກແທ້ບໍ່? ແທ້. ແທ້ເລີຍ. ເຄີຍມີບໍ່? ເຄີຍມີແຟນບໍ່? ເຄີຍມີ. ເຄີຍມີບໍ່? ຄົບຫາກັນນານບໍ່? ກະ ມີຄົນໜຶ່ງເກືອບຮອດປີ. ບັງເອີນມີຄົນໜຶ່ງເກືອບຮອດປີ ສະແດງວ່າມີສອງຄົນແລ້ວ ແມ່ນບໍ່ພີ່ນ້ອງ? ມີຮອດສອງແລ້ວແມ່ນບໍ່ນີ້? ເຄີຍຄົບກັນມາ ເປັນເລື່ອງປົກກະຕິ ເປັນເລື່ອງປົກກະຕິ ບໍ່ຕ້ອງອາຍດອກ ເວົ້າສູ່ກັນຟັງ. ກະເວົ້າງ່າຍໆວ່າ ມີຄົນໜຶ່ງນີ້ຄົບເກືອບຮອດປີເລີຍບໍ່? ອັນນີ້ຄືຮັກແພງ ຮັກເລີຍ. ເປັນຄົນລາວນຳກັນບໍ່? ແມ່ນ. ຄັນມີຄົນໄທມາມັກເດ ຊິເປີດໃຈບໍ່? ເປີດໃຈ. ຕອນນີ້ຄືໂສດແທ້? ໂສດແທ້. ຍັງບໍ່ໄດ້ແອບຮັກໃຜ? ບໍ່ ບໍ່. ບໍ່ໄດ້ມີລົມໃຜ? ບໍ່. ເປີດໃຈ. ເປີດໃຈ. ເວົ້າງ່າຍໆວ່າຄຳວ່າເປີດໃຈນີ້ນະຄັບ ມັນກໍເປັນຄວາມ ເວົ້າງ່າຍໆ ຄວາມໃນໃຈຂອງນ້ອງເມນີ້ແຫຼະ. ຄຳວ່າເປີດໃຈກໍຄືສາມາດຄຸຍໄດ້ ຄຸຍໄດ້ ຄຸຍໄດ້ ລົມໄດ້. ໃຜທີ່ຢາກຊິລົມ ຢາກຊິຄຸຍກໍມາເບິ່ງໃຈກັນ. ບໍ່ແມ່ນວ່າປຸບປັບຊິໃຫ້ມັກເລີຍ ປຸບປັບຕ້ອງເປັນຄົນນັ້ນ ຕ້ອງເປັນຄົນນີ້ ກໍບໍ່ແມ່ນ ແມ່ນບໍ່? ລົມກັນຊະກ່ອນ. ຖ້າເວົ້າເລື່ອງຄວາມຮັກນີ້ນ້ອງເມເນາະ ເວົ້າເລື່ອງຄວາມຮັກນີ້ມັນກະ ຈັກຊິວ່າຈັ່ງໃດເນາະ ແມ່ນບໍ່? ຄວາມຮັກມັນກໍຕ້ອງໄດ້ມີໂອກາດໄດ້ລົມກັນ ແມ່ນ ໄດ້ພົບໄດ້ພໍ້ກັນ. ເວົ້າງ່າຍໆວ່າ ຮ້ານປີ້ງແບ້ເມືອງເກົ່າ ກໍຖືວ່າເປັນຈຸດໜຶ່ງທີ່ສາມາດມາເຈີ ເພາະວ່ານ້ອງເມກໍເຮັດວຽກຢູ່ນີ້. ແມ່ນ. ມັນກໍມີຊ່ວງເວລາທີ່ນ້ອງເມຕ້ອງເຂົ້າໄປບໍລິການ ຕ້ອງເຂົ້າໄປດູແລ ເສີບເບຍ ຫຼືອາດຈະ ຄັນມັນບໍ່ມີລູກຄ້າຫຼາຍແບບ ກໍສາມາດນັ່ງລົມໄດ້ ຄຸຍໄດ້ ຕຳຈອກໄດ້. ໄດ້. ນັ້ນເດພີ່ນ້ອງ ມັນເປັນໂອກາດນະຄັບ ທີ່ເຮົາຊິມາພົບ ມາປະ ມາເຈີນະຄັບ ຜູ້ແຊບຜູ້ສາວ ທັງສາວກຳລັງຂຶ້ນໃໝ່ແບບຈັ່ງຊີ້ນະຄັບ 18 19 ປີນະຄັບ ຫຼືຊິເປັນຜູ້ສາວລຸ້ນໃຫຍ່ນະ ເໝືອນເຈ້ດາວທີ່ເຮົາກຳລັງຊິໄດ້ລົມນຳເພິ່ນໃນຄລິບຕໍ່ໄປ. ພີ່ນ້ອງຕ້ອງຕິດຕາມໃຫ້ໄດ້ນະຄັບ. ເວົ້າງ່າຍໆວ່າ ຖ້າຄົນໄທມາມັກເນາະ ມາມັກເຫັນຄລິບນີ້ ເພິ່ນມັກ ເພິ່ນຊື່ນຊອບແຫຼະ ໂອ້ ນ້ອງເມເປັນຕາແພງເນາະ ຢາກລົມ ຢາກຄຸຍນຳ. ລົມໄດ້ ຄຸຍໄດ້. ລົມໄດ້ ຄຸຍໄດ້ ຜ່ານຊ່ອງທາງໃດ? ເອົາ ເຟສກໍໄດ້. ເຟສບຸກເນາະ ເຟສບຸກ. ແຕ່ວ່າເອົາຈັ່ງຊີ້ຊະ ບໍ່ມີອີ່ຫຍັງປິດບັງ ບໍ່ມີອີ່ຫຍັງທີ່ແບບວ່າພິເສດໄປກວ່າຢ່າງອື່ນ ກໍຄືລຸງປີເຕີນີ້ ຂໍເປັນສະພານເຊື່ອມໃຫ້ລະຫວ່າງ FC ກໍແລ້ວກັນເນາະ. ຊິບໍ່ຂໍເອົາເຟສບຸກຂອງນ້ອງເມນີ້ຂຶ້ນໜ້າຈໍ ເພື່ອເປັນການປ້ອງກັນບໍ່ໃຫ້ມິດສາຊີບ ຫຼືວ່າຄົນທີ່ບໍ່ຫວັງດີເຂົ້າມາທັກເຂົ້າມາເນາະ. ເວົ້າງ່າຍໆວ່າຜູ້ໃດຢາກລົມຢາກຄຸຍ ກໍໃຫ້ຕິດຕໍ່ມາຫາລຸງປີເຕີ. ແມ່ນ. ລຸງປີເຕີກໍຊິເບິ່ງໃຫ້ວ່າ ຜູ້ນີ້ຄຸຍໄດ້ ລຸງປີເຕີກໍຈະເອົາເຟສບຸກໃຫ້ເພິ່ນ ແລ້ວກໍໃຫ້ເພິ່ນທັກມາຫານ້ອງເມ ນ້ອງເມກໍຮັບເລືອກເອົາເດີ ນ້ອງເມກໍເລືອກເອົາວ່າ ຄົນນີ້ເໝາະສົມ. ແຕ່ວ່າຖ້າເພິ່ນທັກມາຫາລຸງປີເຕີນະ ລຸງປີເຕີກໍຊິເລືອກຢູ່ດອກວ່າ ຄົນນີ້ດີບໍ່ດີ ລຸງປີເຕີກໍບໍ່ຮູ້ດອກວ່າຊິດີບໍ່ດີ ເພາະວ່າມັນບໍ່ໄດ້ລົມກັນກັບເຂົາໂດຍຕົງເນາະ. ແຕ່ວ່າຖ້າເປັນ FC ລຸງປີເຕີ ສ່ວນໃຫຍ່ເປັນຄົນດີ ໜ້ອຍນັກທີ່ຊິເປັນແບບຂີ້ຕົວະຂີ້ຕົ້ມ ບໍ່ຄ່ອຍມີ ເພາະວ່າທຸກຄົນທີ່ເຂົ້າມາເບິ່ງຊ່ອງຂອງລຸງປີເຕີ ມີແຕ່ຄວາມຈິງໃຈ ທຸກໆຊ່ອງນັ້ນແຫຼະ ມີແຕ່ຄວາມຈິງໃຈ ມີແຕ່ຄວາມຢາກຄຸຍ ສົ່ງເສີມ ສະໜັບສະໜູນ ຢາກໃຫ້ໄດ້ດີ ແລ້ວກໍນ້ອງເມກໍເລືອກເອົາ ລົມນຳເພິ່ນ ເປັນມິດເປັນໝູ່ນຳເພິ່ນເນາະ. ຊິລົມກັນເລິກເຊິ່ງສ່ຳໃດ ຮັກແພງກັນສ່ຳໃດ ເບິ່ງແຍງກັນສ່ຳໃດ ອັນນີ້ເປັນເລື່ອງສ່ວນຕົວຂອງນ້ອງເມ ລຸງປີເຕີຊິບໍ່ຫຍຸ້ງນຳເນາະ. ພີ່ນ້ອງເຂົ້າໃຈນຳກັນເນາະ ພີ່ນ້ອງເນາະ. ເວົ້າງ່າຍໆວ່າ ບັນຍາກາດຂອງການພູດຄຸຍກັນນີ້ ທີ່ນ້ອງເມໄດ້ລົມກັບຜູ້ບ່າວເກົ່າ ໄປເຈີກັນຢູ່ໃສ? ເອົາ ຂໍຖາມຊະກ່ອນ. ໄປຫຼິ້ນ. ໄປຫຼິ້ນ. ໂດຍ ໄປຫຼິ້ນຢູ່ແຖວທ່າແຂກ ໄປຫຼິ້ນແຄມຂອງ. ເລີຍໄດ້ພໍ້ກັນ ເພິ່ນກໍມາລົມນຳເລີຍບາດນີ້. ເຂົາເຈົ້າເຂົ້າມາຂໍເຟສ. ນີ້ ອາຍຸລຸ້ນລາວຄາວດຽວກັນບໍ່? ເຂົາເຈົ້າໃຫຍ່ກວ່າ. ເຂົາໃຫຍ່ກວ່າ ປະມານ 20 ປາຍ. ແມ່ນ. ປະມານນີ້. ຕອນລົມນຳເຂົາ 22 ປີ. ໂອ້ ຕອນນັ້ນກໍຍັງ ເຮົາກໍຍັງນ້ອຍກວ່ານີ້ຢູ່ເນາະ. ຕອນນີ້ເປັນສາວແລ້ວເດ້. ເວົ້າງ່າຍໆວ່າ ລຸງປີເຕີມານີ້ ທີ່ເວົ້າສູ່ນ້ອງເມຟັງນັ້ນແຫຼະ ລຸງປີເຕີມີພາລະໃຈວ່າ ອອກມາທ່ຽວລາວ ກໍໄດ້ຮູ້ຈັກອ້າຍໄໝ ທີ່ເວົ້າສູ່ນ້ອງເມຟັງນະ. ໂດຍ ອ້າຍໄໝ ນ້ອງເມກໍໄດ້ເບິ່ງຄລິບເພິ່ນແລ້ວເນາະ. ໄດ້ເບິ່ງ. ອ້າຍໄໝກໍເປັນຕາອີ່ຕົນເດ້ ເພິ່ນຢາກໄດ້ເມຍຄົນລາວ. ລຸງປີເຕີກໍຖາມລາວແລ້ວ ອ້າຍໄໝ ຂ້ອຍຖາມເຈົ້າຄັກແນ່ ເປັນຫຍັງເຈົ້າຢາກຈະໄດ້ເມຍຄົນລາວ? ລາວບອກວ່າ ເມຍຄົນລາວນີ້ຄືຊີວິດ ບັນຍາກາດຕ່າງໆ ການເປັນຢູ່ຕ່າງໆ ຄືບ້ານເຮົາຄົນໄທສະໄໝແຕ່ກ່ອນ ຍ້ອນຫຼັງກັບໄປປະມານ 30-40 ປີພຸ້ນເດ້ ບັນຍາກາດຍັງເປັນແບບນັ້ນຢູ່. ຄວາມງາມ ຄວາມເປັນຕາຮັກ ຍັງເປັນບັນຍາກາດແບບນັ້ນຢູ່ ກໍເລີຍຢາກໄດ້ເມຍຄົນລາວ ກໍເລີຍໃຫ້ຊອກຫາໃຫ້. ບັດນີ້ກໍລົມຫຼາຍຄົນ ເຫັນບໍ່ໃນຄລິບນະ ສອງຄົນສາມຄົນ ມີຄົນມາຈີບ ມາຄົນມາລົມນຳຫຼາຍຄົນ ແຍ່ງກັນເດ້. ບໍ່ແມ່ນແຍ່ງດອກ ກໍມີການແບບພູດຄຸຍກັນຫັ້ນນະ ຫຼາຍຕໍ່ຫຼາຍຄົນ. ເວົ້າງ່າຍວ່າ ລຸງປີເຕີກໍເປັນກຳລັງໃຈໃຫ້ລາວ ໄດ້ໄປສຳພາດລາວ ລາວມີຄວາມຈິງໃຈເດ້. ເຮືອນລາວກໍມີ ລົດລາວກໍມີ ໄຮ່ນາຕາກ້າ ສວນຕ່າງໆ ລາວມີຄົບເບິດທຸກຢ່າງ. ລຸງປີເຕີກໍເລີຍ ຖ້າເປັນຄົນດີ ມີຄວາມຕັ້ງໃຈ ມີຄວາມສູ້ມຸມານະ ເອົາ ຊິຊອກຫາໃຫ້ ຊິຊ່ອຍເດີ ບອກອ້າຍໄໝຈັ່ງຊັ້ນ. ເອົາ ລາວວ່າ ຊ່ວງນີ້ຂໍເຮັດວຽກຊະກ່ອນ ລາວຢາກມານຳເດ້ ດຽວຊິພາລາວມາເດີ ພາມາຫານ້ອງເມ ພາມາຫານ້ອງເຈດາວ ນ້ອງຫຼາຍໆນ້ອງນະຄັບ. ເວົ້າງ່າຍວ່າ ຖ້າອ້າຍໄໝເພິ່ນມານີ້ ນ້ອງເມຊິຕ້ອນຮັບລາວບໍ່? ຕ້ອນຮັບ. ຕ້ອນຮັບເລີຍເນາະ. ອ້າຍໄໝ ມີໂອກາດເດີເຈົ້າເດີ. ແຕ່ວ່າເຈົ້າຫັ້ນຊິມັກບໍ່? ມັກນ້ອງເມນະ. ນ້ອງເມຫັ້ນຮັບໄດ້ ເພາະວ່າເຫັນແລ້ວ ເຫັນອ້າຍໄໝລະ ເປັນຄົນຈົບຢູ່ເນາະ ແມ່ນບໍ່ເນາະ? ໂດຍ. ສ່ຳນີ້ຮັບໄດ້ຢູ່ແມ່ນບໍ່? ຮັບໄດ້. ນັ້ນ ໂອ້ຍ ອ້າຍໄໝເອີຍ ເຈົ້າມີໂອກາດຄັກແນ່ ເຈົ້າມາເຫັນນ້ອງເມຕົວຈິງນະ. ເຫັນໃນກ້ອງຂອງລຸງປີເຕີນີ້ອາດຊິບໍ່ງາມສ່ຳຕົວຈິງກໍໄດ້ ແຕ່ວ່າຕົວຈິງນີ້ ໂອ້ຍ ພຸ້ນ ຜິວພັນລາວ ຜິວສີນ້ຳຜຶ້ງນະຄັບ ຜິວສີນ້ຳຜຶ້ງ ສັດສ່ວນກໍເປັນຕາແພງ ບໍ່ສູງບໍ່ຕ່ຳ ບໍ່ໃຫຍ່ບໍ່ນ້ອຍ ພໍດີ ພໍດີເນາະນ້ອງເມເນາະ. ຄັກ ງາມ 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 ເປັນຕາແພງ ສ່ຳລູກສ່ຳຫຼານລຸງປີເຕີລະນະຄັບ. ເວົ້າງ່າຍວ່າ ນ້ອງເມນີ້ອັດທະຍາໄສດີ ເຫັນກັນມື້ແລກລາວກໍຄຸຍນຳລົມນຳເດ້ເນາະ ຍິ້ມແຍ້ມແຈ່ມໃສ. ນ້ອງເມນີ້ໜ້າຮັກ ໜ້າຮັກນະຄັບ. ສົມມຸດວ່າ ອັນນີ້ເຮົາຖາມກັນແບບມ່ວນໆຊື່ໆ ສົມມຸດ ຖາມກັນມ່ວນໆຊື່ໆ ເກີດໄດ້ເຈີກັນແລ້ວນີ້ ລົມກັນ ຖືກຂໍ້ຕໍ່ຄີງກັນແລ້ວ ມີໂອກາດຊິໄປສູ່ໄປຂໍຈັ່ງຊີ້ ເປັນໄປໄດ້ບໍ່ນ້ອງເມ? ໄດ້. ໄດ້ເນາະ ຄັນວ່າໄດ້ຄຸຍກັນໄດ້ລົມກັນຊະກ່ອນເນາະ ແມ່ນບໍ່? ແມ່ນ. ຄັນມັນຮູ້ໃຈກັນແລ້ວແມ່ນບໍ່? ແມ່ນ. ພໍ່ ແມ່ເດ ແມ່ເພິ່ນຊິຂັດອີ່ຫຍັງບໍ່? ແມ່ ບໍ່ ບໍ່ເຄີຍຂັດ. ບໍ່ເຄີຍຂັດບໍ່? ແມ່ນີ້ຍິນດີເລີຍແມ່ນບໍ່? ແຮ່ງຢາກໄດ້ໝູ່ ແຮ່ງຢາກໄດ້ລູກເຂີຍເນາະ ແມ່ນ ໄປເຮັດວຽກຊ່ອຍເນາະ. ໂດຍ. ແຕ່ບໍ່ແນ່ເດ້ ເພາະວ່າຫຍັງ ນ້ອງເມກໍອາດຊິໄດ້ໄປຢູ່ໄທເດ້ ເພາະວ່າອ້າຍໄໝລາວມີສວນ ລາວມີນາຫຼາຍ ສວນມັນ ສວນນັ້ນສວນນີ້ເດ້ ລາວເຮັດຫັ້ນ. ແຕ່ລາວເວົ້າກັບລຸງປີເຕີຫັ້ນ ລາວວ່າບໍ່ໄດ້ໃຫ້ທຸກໃຫ້ຍາກດອກ ລາວວ່າ ກໍແຄ່ໄປເປັນແມ່ບ້ານ. ເຮືອນລາວຫຼັງບັກໃຫຍ່ເດ້ນ້ອງເມ. ເຮືອນລາວຫຼັງບັກໃຫຍ່ ໄປເບິ່ງເດີໃນຄລິບລຸງເດີ ຄລິບທີ່ວ່າລ່າສຸດນັ້ນເດີ ຂອງອ້າຍໃໝ່ນັ້ນເດີ. ເຮືອນລາວຫຼັງບັກໃຫຍ່ ກຳລັງເຮັດ ກຳລັງແປງ ກຳລັງໃຫຍ່ ສ່ຳໆນີ້ແຫຼະນີ້. ສ່ຳໆຕົງນີ້ແຫຼະ ແລ້ວກໍເປັນເຮືອນສອງຊັ້ນ ທາງເທິງເປັນໄມ້ ທາງໃຕ້ເປັນຕຶກ. ກຳລັງຊິປູກະໂລ້ ກຳລັງຊິເຮັດນັ້ນເຮັດນີ້ ສາບເສີບ ໃສ່ໜ້າຕົງໜ້າຕ່າງງາມ. ເຮືອນລາວນະ ເຮັດແລ້ວງາມເດ້. ລາວຕ້ອງການໃຫ້ຄົນໄປຢູ່ເຮືອນລາວ ໄປມ້ຽນ ໄປເກັບ ໄປຈັດ ໄປແຈງ ແນວນັ້ນອັນນີ້ເດ້. ຄັກຢູ່ບໍ່ນ້ອງເມວ່າ? ກໍໜ້າຊິຄັກຢູ່. ກໍໜ້າຊິຄັກຢູ່ເດ້ ແຕ່ວ່າຕ້ອງມາເດີ. ຢາກໃຫ້ອ້າຍໃໝ່ນີ້ມາເນາະ. ຢາກເຫັນຕົວຈິງ. ຢາກເຫັນຕົວຈິງເດີ ເຮີ້ຍ ນະ. ກໍເປັນຕາເບິ່ງຢູ່ເດ້ລະ ອ້າຍໃໝ່ກໍໄດ້ ບໍ່ໄດ້ຂີ້ຮ້າຍເດ້ລະ ກໍພໍເບິ່ງຢູ່ລາວກໍໄດ້. ຫາກຄົນກະຊັບເປັນໂຕກະທັດລັດ ບໍ່ໃຫຍ່ ບໍ່ສູງຄືຫຍັງໃຫຍ່ ບໍ່ອ້ວນ ບໍ່ໃຫຍ່ຄືລຸງປີເຕີ ເປັນກະຊັບນະ. ຄົນ 51 52 ປີ ຫາກບໍ່ແກ່ ລາວໂຕນ້ອຍ. ນ້ອງເມເຫັນກໍຊິມັກພຸ້ນແຫຼ້ວ ຄິດວ່າ. ຄັນບໍ່ຕິອາຍຸຫວາ? ບໍ່ເຄີຍຄັບ ອາຍຸເປັນພຽງຕົວເລກ. ນີ້ ອາຍຸເປັນພຽງຕົວເລກ ຕ້ອງມາຕຳຈອກຊະກ່ອນເນາະ. ແມ່ນ. ຕ້ອງມາຕຳຈອກຊະກ່ອນ. ເວົ້າງ່າຍໆວ່າ ຖ້າອ້າຍໃໝ່ຕັດສິນໃຈນະຄັບ ຂ້າມມານຳກັນ ລຸງປີເຕີກໍຊິພາມາຕາມເສັ້ນທາງຂອງລຸງປີເຕີນີ້ແຫຼະ ລົງເຮືອ ມາເຊົ່າລົດຈັກ ຂັບອອກມານີ້ ຕັ້ງໃຈມານີ້ເລີຍ ບໍ່ຕ້ອງໄປໃສນະຄັບ. ຊິຢາກໄປຖ່າຍວັດພະທາດ ຢາກໄປກາບພະທາດ ພາໄປກາບຂໍພອນຊະກ່ອນ. ເຈົ້າເຊື່ອທາງນີ້ ໄປຂໍພອນຊະກ່ອນ ເຜື່ອມາລົມກັບນ້ອງເມແລ້ວ ນ້ອງເມຕັດສິນໃຈກຶບກັບ ບະ ບໍ່ແນ່ເດ້ເນາະ. ເວົ້າເລື່ອງຄ່າດອງ ເຄີຍຄິດໄວ້ໃນໃຈບໍ່? ບໍ່ເຄີຍ. ຍັງບໍ່ເຄີຍ ຫາກັນເປັນສາວເນາະ. ແມ່ນ. ຍັງບໍ່ຮູ້. ແລ້ວບັດນີ້ເຄີຍໄປຮ່ວມງານດອງເຂົາບໍ່? ເຄີຍ. ເຄີຍ. ເປັນງານດອງຂອງໃຜ? ຄົນນຳບ້ານ. ຄົນນຳບ້ານ. ພໍຊິຮູ້ບໍ່ວ່າຄ່າດອງຢູ່ໃນບ້ານເຮົານີ້ປະມານເທົ່າໃດ? ບໍ່ຮູ້ນຳເຂົາ. ບໍ່ຮູ້. ຫຼາຍລ້ານບໍ່? ຫຼາຍເຕີບເດ້. ຫຼາຍເຕີບ. ຄັນງາມໆຄືນ້ອງເມນີ້ເດ ຊິເອົາແພງຢູ່ບໍ່? ຮະ? ບໍ່ຮູ້ແຫຼະ. ຢ່າເອົາແພງຫຼາຍເດີ ເອົາພໍຟັງເດີ ໃຫ້ເພິ່ນພໍໄດ້ຮຶດສູ້ນະເນາະ. ກໍບໍ່ແພງດອກເນາະ ບໍ່ແມ່ນຊິຊື້ຜັກຊື້ປູຊື້ປາ. ຄ່າດອງກໍເປັນແຄ່ສິນສອດທອງໝັ້ນ ເປັນຂອງກຳນັນໃຫ້ແມ່ ຂອງສົມມະນາຄຸນໃຫ້ພໍ່ໃຫ້ແມ່ ເພິ່ນລ້ຽງດູມາ. ສ່ວນຕົວນ້ອງເມກັບແຟນກໍຈັ່ງໄປສ້າງໄປສາເອົາເນາະ ແມ່ນບໍ່? ແມ່ນ. ເຜີໆແມ່ກໍຊິຈົກຕື່ມໃຫ້ອີກພຸ້ນແຫຼະ ຢາກໃຫ້ເປັນຝັ່ງເປັນຝາເນາະ ແມ່ນບໍ່? ອັນນີ້ກໍເວົ້າເປັນເລື່ອງຂອງອະນາຄົດ ຖາມກັນເບິ່ງຊື່ໆດອກ. ໂດຍ. ເນາະ. ແຕ່ວ່າການໃຊ້ຊີວິດບັດນີ້ ລຸງປີເຕີຖາມນ້ອງເມແດ່ ສະໄຕການໃຊ້ຊີວິດຂອງນ້ອງເມນະ ນ້ອງເມມັກໃຊ້ຊີວິດແບບໃດ? ກໍງ່າຍໆ ທຳມະດາ ແບບຢູ່ໄປແບບຕາມທຳມະຊາດນັ້ນແຫຼະ. ຕາມທຳມະຊາດ. ມັກເຮັດຮົ້ວເຮັດສວນບໍ່? ເຮັດໄດ້ບໍ່? ເຮັດໄດ້. ເຮັດໄດ້. ຄືຈັ່ງເວົ້າ ນ້ອງເມ ຄືຈັ່ງເວົ້າເຖິງເລື່ອງອ້າຍໃໝ່ເນາະ ອັນນີ້ຄືເຮົາຍົກຕົວຢ່າງຊື່ໆນະ ບໍ່ແມ່ນວ່າຊິໄປບັງຄັບໃຫ້ເອົາ ຕ້ອງເປັນອ້າຍໃໝ່ຈັ່ງຊັ້ນຊີ້ເດ້ ແຄ່ເຮົາຍົກຕົວຢ່າງຊື່ໆ ເພາະວ່າເອົາເຄສອ້າຍໃໝ່ເປັນເຄສສະຕັດດີ້ ເປັນເຄສຕົວຢ່າງ. ໂດຍ. ອ້າຍໃໝ່ລາວມີຮົ້ວມີສວນ ມີໄຮ່ມີນາຈັ່ງຊີ້ ຄັນນ້ອງເມໄດ້ຕົບໄດ້ແຕ່ງໄປຢູ່ນຳເຂົາ ນ້ອງເມກໍຊິເຮັດໄດ້ບໍ່? ເຮັດໄດ້. ເຮັດໄດ້ແມ່ນບໍ່? ເຄີຍເຮັດຢູ່. ນັ້ນ ໂອ້ ແຮ່ງສະບາຍແລ້ວແບບນີ້ເນາະ ເຮັດນາກໍເປັນ ເຮັດສວນກໍໄດ້ ຂາຍເຄື່ອງກໍເປັນ. ອ້າຍໃໝ່ ເຮືອນເຈົ້າເໝາະຂະໜາດເດ ເໝາະທີ່ຊິເປີດເປັນຮ້ານຂາຍເຄື່ອງຍິບຍ່ອຍ. ເຮືອນລາວນະຕິດຖະໜົນເດ້ ເຮືອນລາວຕິດຖະໜົນ ຢູ່ໃນໝູ່ບ້ານ ຄົນກາຍໄປກາຍມາກໍຊື້ເຄື່ອງຊື້ຂອງໄດ້. ນ້ອງເມກໍຂາຍເຄື່ອງຢູ່ເຮືອນ ອ້າຍໃໝ່ກໍເຮັດສວນເຮັດໄຮ່ເຮັດນາຊະ ຄ່ຳມາກໍກິນເຂົ້າກິນນ້ຳ ເຮັດກັບເຂົ້າກັບນ້ຳສູ່ກັນກິນເນາະ. ອັນນີ້ຄືການໃຊ້ຊີວິດແບບທົ່ວໄປແມ່ນບໍ່? ແລ້ວການໄປທ່ຽວ ການໄປຫຍັງເດ? ໄປຫຼິ້ນ ມັກຫຼິ້ນແບບໃດ? ພວກແບບໄປຫຼິ້ນຕາດ. ໂອ້ ນ້ຳຕົກ. ແມ່ນ. ນ້ອງເມມັກໄປທ່ຽວນ້ຳຕົກ ເບິ່ງທຳມະຊາດ ຈັ່ງຊີ້ບໍ່? ແມ່ນ. ລົດໃຫຍ່ຍັງບໍ່ມີເດ້ ຂີ່ລົດຈັກໄປໄດ້ບໍ່? ໄດ້. ລຸຍນຳກັນເນາະ. ດຽວມີໂອກາດນະຄັບ ຈັກມື້ໜຶ່ງ ແຖວໆບ້ານເຮົານັ້ນຕາດຢູ່ໃສ? ຕາດວັງຢ້ຽມ. ຕາດວັງຢ້ຽມ. ແມ່ນ. ໄປທາງໃດຕາດວັງຢ້ຽມ? ແຖວຂຸນກອງແດງ ຮູ້ຈັກບໍ່? ໂອ້ ແຖວທ່າໝີນະຄື. ຄັນເຮົາອອກຈາກທ່າແຂກໄປນີ້ ມັນຊິລ້ຽວຂວາໄປເນາະ. ແມ່ນ. ຄັນຕົງໄປສຸດນີ້ຄືຂຸນກອງແດງ. ແມ່ນ. ແຕ່ວ່າຕາດນີ້ ມັນຊິຢູ່ຊ້າຍມື ກ່ອນຮອດຂຸນກອງແດງແມ່ນບໍ່? ແມ່ນໆ. ຕາດຫຍັງນະ? ຕາດວັງຢ້ຽມ. ຕາດວັງຢ້ຽມ. ມັນຊິເປັນນ້ຳຂຽວໆງາມໆຫັ້ນແມ່ນບໍ່? ແມ່ນ. ຄົນກໍໄປນັ່ງຫຼິ້ນ ນັ່ງກິນເຂົ້າກິນນ້ຳຢູ່ຫັ້ນ. ມັກແບບນີ້ແມ່ນບໍ່? ແມ່ນ ທຳມະຊາດ. ໂອ້ ຢາກໄປທ່ຽວທຳມະຊາດ. ອີກໜ້ອຍໜຶ່ງ ແລ້ວເຄີຍມີຄວາມຝັນບໍ່ ທີ່ຊິຢາກຂ້າມໄປທ່ຽວເມືອງໄທ? ເຄີຍມີ. ເຄີຍໄປບໍ່? ບໍ່ເຄີຍ. ຍັງບໍ່ເຄີຍເລີຍບໍ່? ເທື່ອໜຶ່ງກໍບໍ່ເຄີຍ. ຢາກໄປບໍ່? ຢາກໄປ. ອັນນີ້ຄືຄວາມຝັນຂອງນ້ອງເມນະຄັບ ທີ່ເພິ່ນຊິຢາກມີໂອກາດໄດ້ຂ້າມໄປທ່ຽວໄທເນາະ. ໂດຍ. ຄັນໃນຄວາມຝັນຂອງເຮົາທີ່ເຮົາຄິດວ່າເຮົາຢາກໄປນີ້ ນ້ອງເມຢາກໄປເຫັນອີ່ຫຍັງຢູ່ໄທ? ໄປເຫັນສະຖານທີ່ທ່ອງທ່ຽວຫຼາຍໆບ່ອນ. ຫຼາຍໆບ່ອນ. ຫ້າງສັບພະສິນຄ້າເຄີຍໄປບໍ່? ຫ້າງໃຫຍ່ໆ ທີ່ມັນກວ້າງໆ ມີສິນຄ້າ ມີເສື້ອຜ້າໜ້າແພ ເຄື່ອງໃຊ້ເຄື່ອງສອຍພຽບຈັ່ງຊີ້ ເຄີຍໄປບໍ່? ຍັງບໍ່ເຄີຍ. ຢາກໄປບໍ່? ຢາກໄປ. ເຄີຍເບິ່ງໜັງໂລງທີ່ມັນຈໍໃຫຍ່ໆບໍ່? ບໍ່ເຄີຍ. ຍັງບໍ່ເຄີຍ. ໄປແລ້ວໄປ ລອງໄປເບິ່ງເນາະ. ໂດຍ. ເວົ້າງ່າຍໆວ່າລຸງປີເຕີນີ້ແຫຼະ ອາດຊິເປັນໂອກາດໜຶ່ງກໍໄດ້ຄັບ ທີ່ FC ສະໜັບສະໜູນເຂົ້າມາ ມີລາຍໄດ້ຈາກການເບິ່ງຄລິບຊ່ອຍລຸງປີເຕີ ມີລາຍໄດ້ຈາກການສະໜັບສະໜູນນະຄັບ ມີ FC ທີ່ໃຈດີນະຄັບ ສະໜັບສະໜູນເປັນເງິນເປັນທອງມາ ເພື່ອຊິພານ້ອງເມຂ້າມໄປຝັ່ງໄທ ໄປທ່ຽວ ໄປເບິ່ງເມືອງໄທ ໄປເບິ່ງຫ້າງສັບພະສິນຄ້າ ໄປກິນເຂົ້າ ໄປເບິ່ງໜັງຈັ່ງຊີ້ເນາະ ເມເນາະ. ໄປເນາະ ລຸງປີເຕີຊິພາໄປເດີ. ໄອ້ໄໝ ເຈົ້າຊິພານ້ອງໄປໄດ້ບໍ່ນີ້? ຫຼືຜູ້ໃດຄັບທີ່ໃຈດີນະຄັບ ສະໜັບສະໜູນມາໄດ້ ຍິນດີເນາະ. ຍິນດີ. ຄັນວ່າລຸງປີເຕີໄດ້ເງິນສະໜັບສະໜູນມາ ລຸງປີເຕີຊິພາໄປເດີ. ໂດຍ. ຊິພາໄປເບິ່ງຫັ້ນເບິ່ງນີ້ ແລ້ວກໍຊິຖ່າຍຄລິບມາໃຫ້ພີ່ນ້ອງໄດ້ເບິ່ງ ເບິ່ງຮອຍຍິ້ມ ເບິ່ງແວວຕາຂອງນ້ອງເມ ໄດ້ໄປສຳຜັດເມືອງໄທ ຊິໄດ້ເອົາມາເວົ້າໃຫ້ພີ່ໃຫ້ນ້ອງໄດ້ຟັງກັນວ່າເມືອງໄທລະ ໂອ້ຍ ມັນກໍມ່ວນໄປອີກແບບໜຶ່ງ. ທ່ຽວເມືອງລາວກໍໄປທ່ຽວຕາດ ທ່ຽວນັ້ນທ່ຽວນີ້ເນາະ ໄປທ່ຽວເມືອງໄທກໍໄປເບິ່ງຄວາມຈະເລີນຂອງເຂົາ ດີບໍ່? ດີເນາະ. ເອົ້າ ຢາກໃຫ້ນ້ອງເມເວົ້າປິດທ້າຍຈັກໜ້ອຍໜຶ່ງ ເຊີນຊວນພີ່ນ້ອງຄົນໄທນະຄັບ ຫຼືພີ່ນ້ອງຄົນລາວເຮົານີ້ລະ ທີ່ໄດ້ເບິ່ງຄລິບວິດີໂອນີ້ ພີ່ນ້ອງທີ່ຢູ່ອາເມລິກາກໍດີເດີຄັບເດີ ໄດ້ເບິ່ງຄລິບນີ້ນະຄັບ ຢາກໃຫ້ນ້ອງເມເວົ້າເຊີນຊວນເພິ່ນແດ່ ໃຫ້ມາທ່ຽວຮ້ານເຮົານີ້ແຫຼະ ມາທ່ຽວເມືອງລາວນີ້. ເອົ້າ ເວົ້າເລີຍ. ເຊີນມາກິນຮ້ານອັນນ່າ ປີ້ງແບ້ທາດເມືອງເກົ່າ. ບໍ່ກ້າເວົ້າ. ຢາກອາຍ ຍັງຢາກອາຍຢູ່ ຖ້າຈັກສອງສາມເທື່ອກໍເຊົາອາຍແລ້ວລະເນາະ ພີ່ນ້ອງເນາະ. ເປັນກຳລັງໃຈໃຫ້ນ້ອງເມແດ່ເດີຄັບເດີ. ເຊີນຊວນນະຄັບ ພີ່ນ້ອງຄົນໄທ ຄົນລາວ ຊາວຕ່າງຊາດແດນໄກ ຢູ່ອາເມລິກາກໍດີ ຍີ່ປຸ່ນກໍດີ ຢູ່ປະເທດໃດກໍຕາມທີ່ກຳລັງເບິ່ງຄລິບວິດີໂອນີ້ ຖ້າມີໂອກາດໄດ້ມາທ່ຽວລາວ ໂດຍສະເພາະທ່າແຂກແຂວງຄຳມ່ວນ ພີ່ນ້ອງສາມາດອອກມາຢ້ຽມມາຢາມ ອອກມາຫຼິ້ນກັບນ້ອງເມ ອອກມານັ່ງກິນນັ່ງດື່ມມ່ວນໆ ຟັງເພງມ່ວນໆນຳກັນ ເສບງານກັນໄດ້ຢູ່ນີ້. ລາຄາບໍ່ແພງ ກັບເຂົ້າແຊບ ຮ້ານປີ້ງແບ້ເມືອງເກົ່ານະຄັບ. ບໍ່ໄກ ອອກຈາກເມືອງມາບໍ່ໄກຄັບພີ່ນ້ອງຄັບ. ລົດຈັກກໍໄດ້ ຫຼືວ່າພີ່ນ້ອງຊິເຊົ່າລົດສາມລໍ້ນະຄັບ ໃຫ້ເພິ່ນມາສົ່ງ ຕໍ່ລອງລາຄາກັນໃຫ້ລຽບຮ້ອຍກ່ອນຊິອອກມາ ເພິ່ນມາສົ່ງ ມາຖ້າຮັບເອົາເມືອກໍໄດ້. ລາຄາບໍ່ແພງ ເປັນຄວາມສຸກ ຄວາມສຸກໜຶ່ງຄັບ ທີ່ພີ່ນ້ອງຊິໄດ້ສຳຜັດກັບບັນຍາກາດທ່ຽວລາວນະຄັບ. ລຸງປີເຕີຂໍກາຣັນຕີວ່າມາແລ້ວບໍ່ຜິດຫວັງແນ່ນອນ. ໄດ້ເຫັນທັງຜູ້ຄົນ ໄດ້ເຫັນທັງທຳມະຊາດ ໄດ້ກິນຊິມອາຫານທັງຂອງລາວ ທັງອີ່ຫຍັງຕ່າງໆນະຄັບ ມາກມາຍເລີຍພີ່ນ້ອງນະ. ແລະກໍທີ່ສຳຄັນຄືມາພົບພໍ້ກັບນ້ອງເມ ລາວດູແລດີໆ ແມ່ນບໍ່? ແມ່ນ. ໄດ້ຮອຍຍິ້ມນີ້ກໍພໍແຮງແລ້ວລະພີ່ນ້ອງເອີຍນະຄັບ. ໄດ້ຮອຍຍິ້ມ ໄດ້ຄຸຍ ໄດ້ລົມນຳເພິ່ນນະຄັບ ເປັນຄວາມສຸກອີກແບບໜຶ່ງນະ. ຮັກແພງກັນເດີພີ່ນ້ອງເດີ ທັງຝັ່ງໄທຝັ່ງລາວເຮົາຄັບ ໄປມາຫາສູ່ກັນ ເປັນຄວາມສຸກຄວາມສະບາຍໃຈ. ຄລິບນີ້ກໍຫວັງວ່າຊິເປັນກຳລັງໃຈໃຫ້ກັບພີ່ນ້ອງສູ່ຜູ້ສູ່ຄົນທີ່ກຳລັງຕິດຕາມຮັບຊົມຢູ່ນະຄັບ. ຜົມກໍຊິສອດແຊກເນື້ອຫາຕ່າງໆເຂົ້າໄປໃນຄລິບນຳ ໃຫ້ພີ່ນ້ອງໄດ້ເຫັນບັນຍາກາດໄປນຳ ໄຮ່ນາຕາກ້າທີ່ນ້ອງເມເພິ່ນເຮັດນະຄັບ. ເປັນບ້ານເຮົາຕອນນີ້ກຳລັງເລີ່ມແລ້ວລະເນາະ. ເອົາເປັນວ່າຄລິບນີ້ນະຄັບ ເຮົາຊິສົ່ງຄວາມສຸກໄປເຖິງພີ່ເຖິງນ້ອງ ເປັນກຳລັງໃຈໃຫ້ກັບອ້າຍໄໝເນາະ. ໂດຍ. ເວົ້າໃຫ້ລາວຟັງແດ່ ອ້າຍໄໝ ເປັນກຳລັງໃຈໃຫ້ເຈົ້າເດີ ຊິເອົາ ເປັນກຳລັງໃຈໃຫ້ເຈົ້າເດີ ອ້າຍໄໝ ສົ່ງໃຫ້ລາວແດ່ ນີ້ ຈຸບໆໆໆ ນະຄັບ. ເອົາ ເປັນກຳລັງໃຈໃຫ້ທຸກຄົນທຸກທ່ານນະຄັບ. ດຽວຄລິບວິດີໂອໜ້າຄັບ ພີ່ນ້ອງຄັບ ພາດບໍ່ໄດ້. ຈົບຄລິບນີ້ແລ້ວ ຄອຍຕິດຕາມຄັບ. ຄລິບຕໍ່ໄປສຳພາດໃຜນະ? ເຈ້ດາວ ເຈ້ດາວ ພີ່ນ້ອງ ເອີ້ນດາວກໍໄດ້ນະຄັບ. ຊິໄດ້ຄຸຍກັບນ້ອງດາວແບບເປີດໃຈເລີຍ ຖືວ່າເປັນຜູ້ຈັດການກໍໄດ້ເນາະ. ແມ່ນ. ເພິ່ນມາເປັນຜູ້ຈັດການຢູ່ນີ້ ເບິ່ງແຍງນ້ອງນຸ່ງນະຄັບ ສາມສີ່ຄົນຢູ່ນີ້ ບໍລິຫານກິດຈະການ ເບິ່ງແຍງຄວາມກິນ ຄວາມຢາກ ຄວາມແຊບ ຄວາມນົວ ຊິມທຸກຢ່າງ ເຮັດທຸກຢ່າງ. ນີ້ຄືນ້ອງດາວຄັບ. ຄລິບຕໍ່ໄປພາດບໍ່ໄດ້ຄືກັນຄັບ. ເປັນກຳລັງໃຈໃຫ້ນ້ອງເມ ແລ້ວກໍຕິດຕາມຄລິບຕໍ່ໄປຄັບ ນ້ອງດາວ. ສຳລັບມື້ນີ້ລຸງປີເຕີ ແລ້ວກໍນ້ອງເມ ຕ້ອງຂໍອະນຸຍາດລາໄປກ່ອນ. ໄວ້ພໍ້ກັນໃໝ່. ບະໂລໂບກເປງ. ບາຍບາຍ.